ຂົ້າມາຫົດສວນພີ່ນ້ອງ. ສຽງເພງກໍຕຶມຕຳຕຶມຕຳຢູ່ ບຸນບ້ານ ເຂົາເຈົ້າກິນກັນຢູ່ພີ່ນ້ອງ. ມີສຽງແມ່ສາວແຫຼ ກິນບຸນກັນນະ. ນີ້ຄືອາຊີບຫຼັກຂອງຂ້ອຍເລີຍ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆຈ້າ. ເກືອໝູແລ້ວກໍມາຫົດສວນ. ຈັກໜ້ອຍຊິໄປເກືອປາພີ່ນ້ອງ. ປານະໃຫຍ່ໄວໆ ໄດ້ພໍປີ້ງແລ້ວ. ເຮົາຫາກະລ້ຽງມັນບໍ່ເຫິງແລ້ວ ເຮົາຕັກມັນຍາກພີ່ນ້ອງ. ແຕ່ມັນຮູ້ຢູ່ເນາະ ຮູ້ຜູ້ເຈົ້າຢູ່ ເຮົາແລ່ນຍ່າງມາ ມັນກະຍ່າງນຳກົ້ນຢູ່. ຄັນບໍ່ຫາກະຕອງໃຫຍ່ໆ ເບົາໆ ຈັ່ງຊິຕັກທັນ. ຫາກບໍ່ຍາກ ເອົາແຫຕຶກເອົາກະໄດ້. ຫວ່ານລົງໄປແລ້ວກະຕຶກເອົາໂລດ. ຢ້ານແຕ່ຂີ້ຄ້ານປົດ ຢ້ານຕຶກເອົາ ເພາະວ່າໄດ້ຫຼາຍໂພດເດ້. ຈັກມື້ເນາະ ໃຫ້ມັນໄຂ່ແລ້ວຈັ່ງຊິ ມັນໄຂ່ແລ້ວຈັ່ງຊິມາຕຶກກິນເນາະ ປາຕະພຽນ. ປານິນນີ້ຄືຍັງອີກຫຼາຍເດືອນຢູ່ ກັບປາເຂັງໃຫຍ່ນະ. ປາເຂັງໃຫຍ່ນະ ສ່ຳນິ້ວມືນະ ໃນນິ້ວໂປ້ມືນີ້. ນີ້ກົກບັກໝີ່ພີ່ນ້ອງ ບັກໝີ່ຕິດແລ້ວນີ້. ດິນຍັງຊຸ່ມຢູ່ ເພາະວ່າມື້ວານນີ້ບໍ່ຄ່ອຍແດດເດ້. ກົກບັກສີດາ ກົກບັກສີດານີ້ເອົາມາປູກນີ້ປະມານ 10 ຕົ້ນນີ້ແຫຼະພີ່ນ້ອງ. ກົກບັກສີດານີ້ປູກຫຼາຍເດ້ ເພາະເປັນຄົນມັກກິນບັກສີດາ. ອັນນີ້ຜັກຂະເໝັກບໍ່ ຫຼືອີ່ຫຍັງ ປູກຕົ້ນຜັກຂະເໝັກ. ອັນນີ້ບໍ່ແມ່ນພີ່ນ້ອງ ອັນນີ້ຈັກຕົ້ນຫຍັງ. ຕົ້ນອັນນີ້ຂ້ອຍຕາຍແລ້ວ ມັງຄຸດ ນີ້ມັງຄຸດມັນຕາຍແລ້ວນີ້. ຮາກນະຍັງບໍ່ຕາຍ ແຕ່ວ່າຕົ້ນຕາຍແມ ຢືນຕົ້ນຕາຍ ມັນແດດ. ຫົດນ້ຳຫົດເຊົ້າແລງ ມັນບໍ່ຢາກພໍມັນພີ່ນ້ອງ. ໂອ້ ສາຍ ມາເບິ່ງປາບອຍ. ປາດ ພີ່ນ້ອງເບິ່ງນີ້ ມີແຕ່ໂຕບັກໃຫຍ່ໆນີ້ເດ້. ໂອ້ ນ້ຳໃສຄັກເນາະ. ລຸນໆ ຫຼາຍໆ ເລີຍພີ່ນ້ອງ. ມາ ມາລູກ ມາ ມາ. ຫຼາຍພີ່ນ້ອງ ໃຫຍ່ເລີຍ. ປາຕະພຽນນະໃຫຍ່ພໍປີ້ງແລ້ວພີ່ນ້ອງ. ນວນຈັນກໍເຫັນບໍ່ນະ ນວນຈັນເດ້ນະ ນີ້ ໃຫຍ່ເນາະ. ປາເຂັງນ້ອຍພີ່ນ້ອງ. ຊຸມປາເຂັງນ້ອຍມັນກິນແຕ່ເມັດນ້ອຍເດ້. ເຮົາລ້ຽງປາອາຍຸບໍ່ສ່ຳກັນ ມັນກໍເລີຍຍາກນີ້ພີ່ນ້ອງ. ບໍ່ຄືລ້ຽງປາອາຍຸອັນສ່ຳກັນໄດ້ ໃຫຍ່ສ່ຳກັນເດ້ ທີ່ຫວ່ານໃຫ້ຫົວອາຫານໄຊດຽວກັນເດ້. ແຕ່ວ່າບໍ່ໄດ້ເປີດນ້ຳພຸໃຫ້ເລີຍ ກໍເລີຍມັນບໍ່ຄ່ອຍອັນຫັນປານໃດ. ເປີດນ້ຳພຸອັນນີ້ນະ ມັນຊິສຸຂະພາບດີ ມັນມີອອກຊີເຈນນະ ມັນຢູ່ສະດວກສະບາຍ ມັນແບບເນາະ. ວານນີ້ລືມເປີດ. ປານວນຈັນນະ ສອງສາມ ສາມໂຕເດ້ ເຫັນບໍ່ ໂຕບັກໃຫຍ່. ບໍ່ຮູ້ວ່າມັນລອດຈັກໂຕ ເພາະວ່າປານວນຈັນນະ ເຂົາເຈົ້າແຖມໃຫ້ຖົງໜຶ່ງພີ່ນ້ອງ. ແຕ່ວ່າມັນມີຕາຍນຳເດ້ ບອຍກໍບໍ່ໄດ້ນັບວ່າມັນຕາຍຈັກໂຕ. ຖົງໜຶ່ງນະມີຢູ່ຄືວ່າ 30 ໂຕນີ້ແຫຼະ ປະມານນີ້ແຫຼະ ຖົງໜຶ່ງ 30 ໂຕ. ແຕ່ວ່າມັນຕາຍໄປຫຼາຍເຕີບພີ່ນ້ອງ. ປານວນຈັນນີ້ເຫຼືອໃນນີ້ໜ້າຊິສີ່ຫ້າໂຕໜຶ່ງວ່າຈັກ. ຕາມທີ່ແນມເຫັນນີ້ ຫາກໍເຫັນຫ້າໂຕ ຫົກໂຕ ອາດຊິປະມານນີ້ມັ້ງ. ນີ້ນວນຈັນ ໃຫຍ່ເບິດພີ່ນ້ອງເອີຍ. ປາຕະພຽນເດ້ ໂຕໃຫຍ່ໆ ພີ່ນ້ອງເຫັນບໍ່ ນີ້ໆ ປະມານ 3-4 ນິ້ວນີ້ ແມ່ນເບິດເນາະ. ໃຫຍ່ເບິດ ພໍປີ້ງເບິດແລ້ວເນາະ. ລ້ຽງຫາກະໄດ້ 20 ກວ່າມື້ 20 ໜ້ອຍໆເນາະ ຖືວ່າໃຫຍ່ໄວພີ່ນ້ອງ. ແຕ່ວ່າຂອງແມ່ເຖົ້າອຳມາລານະ ມັນບໍ່ໃຫຍ່ສ່ຳນີ້ເດ້. ບໍ່ຮູ້ວ່າມັນເປັນຫຍັງ ມັນກິນອາຫານບໍ່ດີບໍ ຫຼືແນວໃດ ຫຼືວ່າມັນຢ້ານຄົນບໍ ຫຼືວ່າອອກຊີເຈນບໍ່ພໍ ສຸຂະພາບມັນບໍ່ຄ່ອຍດີຄືຂອງບອຍບໍພີ່ນ້ອງ ຫຼືວ່າແນວໃດເນາະ. ເຂົ້າກ້ອງ ໄມ້ອັນນີ້ກໍເອົາໄວ້ບັງແດດໃຫ້ເພິ່ນ ເວລາແດດສ່ອງປະມານນີ້ພີ່ນ້ອງ. ນ້ຳມັນກໍຊິບໍ່ຮ້ອນເດ້ ຊິມີບ່ອນເຢັນ. ອັນໂຕໜວດຫຼາຍເຫັນຢູ່ພີ່ນ້ອງນະ ປາກະເດີດເດ້ນະພີ່ນ້ອງ ໃນກ້ອງເຫັນບໍ່ນະ? ພີ່ນ້ອງຮູ້ຈັກປາສະເດີດ ປາກະເດີດຢູ່ບໍ່? ຫາງມັນຊິມີຈຸດດຳຫັ້ນເດ້ ໜວດຍາວໆ ນັ້ນລະ ປາກະເດີດເນາະ. ປາເຂັງເດ້ນີ້ ປາເຂັງເຮົາກໍເອົາມາລ້ຽງ ໃຫຍ່ເບິດແລ້ວນີ້ ຈາກເອົາມາສ່ຳນີ້ກ້ອຍພີ່ນ້ອງເນາະ. ບາງມື້ເຮົາຂຶ້ນມາສາມ ຊື້ມາສາມຖົງຫັ້ນເດ້ ສ່ຳນີ້ກ້ອຍນີ້ ນ້ອຍກວ່ານີ້ກ້ອຍອີກ ທີ່ເອົາມານີ້ ມີຫົວໂປໆມາ ແຕ່ວ່າໃຫຍ່ເບິດແລ້ວເນາະ. ໂອ້ຍ ສຽງເພງກໍບໍ່ໃຫ້ເວົ້າພີ່ນ້ອງ ຄຶກຄື້ນຂະໜາດຖຽງເຈ້ແຫຼະ. ທາງນີ້ນະ ສະຫຼອຍເພິ່ນມາເກືອຕະຫຼອດເດ້ພີ່ນ້ອງ ເພິ່ນອອກມາເກືອເທື່ອໃດແລ້ວ ມີແຕ່ມາເກືອຢູ່ພີ້ ບໍ່ໃຫ້ເພິ່ນເກືອຢູ່ພຸ້ນຊີ້ນະ. ປາມັນໂລດ ມັນລອຍຖ້າກິນຢູ່ນີ້ເບິດບາດນີ້. ປາເຂັງນ້ອຍສຸດຫຼາຍຢູ່ນີ້ ດຽວຊິເປີດນ້ຳພຸໃຫ້ມັນກ່ອນ. ປາດອກກະຈຽວບອຍພີ່ນ້ອງ ພຸ້ນ ຂຶ້ນເປັນຫົວລອງຊ້ອນລອງຊ້ອນເລີຍຈ້າ. ກຳລັງຂຶ້ນ ກຳລັງຂຶ້ນເລີຍພີ່ນ້ອງ ດອກກະຈຽວເນາະ ງາມ ງາມ. ລວກ ເກັບໄປລວກແລ້ວເນາະເທື່ອໜຶ່ງ ນີ້ກຳລັງຊິຂຶ້ນ ສ່ຳນີ້ພໍດີພີ່ນ້ອງ. ນີ້ ເບິ່ງແນວນີ້ ສະອອນບໍ່ພີ່ນ້ອງ ດອກກະຈຽວຂ້ອຍເນາະ. ປີນີ້ໄດ້ເກັບຢ່າງດຽວບໍ່ຍາກ ປີແລ້ວປູກ ປີນີ້ໄດ້ເກັບຜົນຜະລິດປີທີສອງນີ້ເນາະ. ນີ້ ດອກນີ້ຫັກ ໝາຕັດ ໝາເຕະມາ ສົງໄສໝາຢຽບເດ້ພີ່ນ້ອງ. ກຳລັງອອກດອກງາມໆເລີຍນີ້ ພໍດີເກັບລວກເລີຍນີ້ເນາະ ພໍໄດ້ກິນພີ່ນ້ອງ ບໍ່ໄດ້ຊື້ເນາະ. ຢາກກິນຫຍັງກໍປູກເອົາໂລດ ເຮົາບໍ່ຕ້ອງສໍ້. ເສດຖະກິດແບບນີ້ເນາະ ເຂົ້າຂອງແພງແບບນີ້ ຕ້ອງປູກກິນເອງເນາະ ນັບຕັ້ງແຕ່ຜັກເນາະ ທຸກຢ່າງບອຍປູກກິນເອງເບິດພີ່ນ້ອງ ນັບຕັ້ງແຕ່ຜັກติ้ວເດ້ ປູກທຸກຢ່າງ ຕັ້ງແຕ່ໃບກະໂດນເນາະ. ທາງນີ້ດອກມັນແກ່ພີ່ນ້ອງ ເພາະວ່າບໍ່ໄດ້ເກັບຕັ້ງແຕ່ມັນອອກ ບອຍປະໄວ້ໃຫ້ມັນງາມເນາະ ໃຫ້ມັນງາມ ຢາກໃຫ້ງາມ ແລ້ວກະໃຫ້ມັນ ຄັນເຮົາເດັດປຸບແລ້ວມັນຊິຂຶ້ນໃໝ່ຫັ້ນເດ້ພີ່ນ້ອງ ແຕ່ວ່າເຮົາຢາກໃຫ້ມັນຖ້າກັນເດ້ ຫຼາຍຕົ້ນພ້ອມກັນ ຂຶ້ນພ້ອມກັນມັນຈັ່ງຊິງາມເນາະ. ບອຍມາຫົດສວນ ເພາະວ່າມີຕົ້ນໄມ້ປູກໃໝ່ເນາະ ມັນຍັງບໍ່ທັນຕິດ. ເບິ່ງຕົ້ນບັກຫຸ່ງກໍໃກ້ແລ້ວລະ ເລີ່ມໃຫຍ່ລະ. ນີ້ຕົ້ນບັກເຂືອນີ້ ຕອນແລກຊິປູກຕົ້ນນັ້ນ ອີຫຍັງເກາະ ມັນໝາກຫຸ່ງເດ້ ໝາກຫຸ່ງຊິຄຸມຕົ້ນບັກເຂືອ ມາແລ້ວບັກເຂືອຄຸມຕົ້ນໝາກຫຸ່ງ ໝາກຫຸ່ງໃຫຍ່ຊ້າ ບໍ່ງົວກິນຫຼັງເນາະ. ນີ້ເບິ່ງພີ່ນ້ອງ ເປັນແຖວງາມບໍ່? ແຖວນີ້ນະຄືຕົ້ນບັກສີດາພີ່ນ້ອງ ແຖວນີ້ຄືຕົ້ນບັກຫຸ່ງເນາະ ບັກຫຸ່ງລຽງມາຕັ້ງແຕ່ທາງຫຼັງພີ້ເນາະ ປະມານນີ້ພີ່ນ້ອງ. ອັນນີ້ປູກໃໝ່ ເມື່ອກີ້ນີ້ຄຸຍກັບຊ່າງທ້າວພີ່ນ້ອງ ເພິ່ນວ່າປູກກະໂລປະມານທິດນີ້ແຫຼະ ຈັ່ງຊິໄດ້ມາ. ຈັກຊິໄດ້ມາເຮັດເຮືອນໃຫ້ກໍປະມານທິດເພິ່ນ ຊວນເພິ່ນມາກິນເຂົ້າປຸ້ນບຸນບ້ານເລີຍ. ອັນນີ້ຄືຕົ້ນອັນບັກສີດາ ຕົ້ນບັກສີດາຂ້ອຍ ຊາຍນັ້ນນະ ໝາກມ່ວງເບິດເລີຍ ມີແຕ່ຕົ້ນໝາກມ່ວງເບິດພີ່ນ້ອງ ທາງນັ້ນ ລຽງນີ້ ທາງນີ້ນະ ມີກົກອັນ ຕົ້ນອັນໜໍ່ໄມ້ນີ້ສອງຕົ້ນເນາະ ທີ່ຍ້າຍ ສາມຕົ້ນເນາະ ຍ້າຍມາຈາກອັນບ່ອນຄອງນີ້ລະ. ອັນນີ້ກໍໝາກສີດາ ສີດາເບິດເລີຍ. ອັນນີ້ລິ້ນຈີ່ທີ່ປູກໃໝ່ເດ້ພີ່ນ້ອງ ປູກລຽງກັນ ໃຫ້ມັນເປັນຮອຍຍ່າງເນາະ. ຕົ້ນໝາກຫຸ່ງນີ້ມັນບໍ່ຍືນພີ່ນ້ອງ ທີ່ປູກຖີ່ກັນ ຍ້ອນວ່າ ບໍ່ດົນມັນກະຕາຍຫັ້ນນະເນາະ ກະເລີຍປູກໃສ່ຊິດກັນ ຕາມນີ້ພີ່ນ້ອງ. ຕົ້ນບັກຫຸ່ງອັນນີ້ກະ ອັນນີ້ຕົ້ນລຳໄຍ ຕົ້ນບັກເງາະທີ່ຮຽງກັນນະຕາຍພີ່ນ້ອງ ເດ້ ຕົ້ນນະຕາຍ ກະເລີຍຊື້ຕົ້ນບັກນາວມາປູກ ປູກສັບໃສ່ເລີຍ. ຕົ້ນລິນຈີນີ້ມີສອງຕົ້ນ ສອງຕົ້ນ ສອງຕົ້ນໂຕນີ້ ລິນຈີ ແລ້ວກະອັນນີ້ຕົ້ນບັກຫຸ່ງ ອັນນີ້ຊົມພູພີ່ນ້ອງ. ສະຫຼຸບເນາະ ສະຫຼຸບເຮົາເຮັດຄອງມານີ້ນະ ຕັ້ງແຕ່ເຮັດປູກສວນມາເນາະ ມີຕົ້ນບັກເງາະຢ່າງດຽວ ຕົ້ນບັກເງາະກັບໄອ້ຕົ້ນມັງຄຸດພີ່ນ້ອງທີ່ຕາຍເນາະ. ກາຍນັ້ນນະລອດເບິດເລີຍທຸກຕົ້ນເນາະ ທີ່ເຮົາຊື້ມາປູກພີ່ນ້ອງເນາະ. ກາຍນັ້ນລອດເບິດ ຍົກເວັ້ນແຕ່ຕົ້ນມັງຄຸດນີ້ ເຫັນບໍ່? ຕົ້ນນີ້ກະຍັງ ຕົ້ນລະມຸດ ຕົ້ນຊົມພູ ຕົ້ນຊົມພູ ຕົ້ນລະມຸດ ເຫັນບໍ່? ຕົ້ນມັງຄຸດຕົ້ນທີສອງ ຊື້ຕົ້ນລະ 300 ພຸ້ນເດ້ພີ່ນ້ອງ. ຕົ້ນມັງຄຸດນີ້ບໍ່ໄດ້ຖືກໆ ແຕ່ວ່າຕາຍໄປເບິດສອງຕົ້ນ ເສຍເງິນ 600 ລ້າໆ. ທີ່ຈິງມັນຕິດແລ້ວໃດ໋ ເຮົາປູກຕັ້ງແຕ່ປີແລ້ວພີ່ນ້ອງ ເດືອນຍາມຝົນເນາະ ຈົນຂ້າມມາຮອດປີນີ້ຫັ້ນນະ ຈົນວິດມາແລ້ວ ແຕ່ວ່າຍັງມາຕາຍປີນີ້ບາດນີ້ເນາະ. ມັນແດດມັນຮ້ອນແຮງ ມາຕາຍຊ່ວງແດດແຮງໆຫັ້ນນະ ແດດຈັດເນາະ ປະມານນີ້. ປາຂ້ອຍ ປະມານນີ້ເນາະ. ປາຕະພຽນນະໃຫຍ່ແຮງເລີຍ ປານິນກະໃຫຍ່ໄວຢູ່. ອັນນີ້ຕົ້ນໜໍ່ໄມ້ເນາະ ເບິ່ງຫຍ້າບ່າວອອຍ. ມີຜູ້ໃດມີຄວາມສຸກຄືບ່າວອອຍບໍ່ພີ່ນ້ອງ? ອັນນີ້ຫຍ້າຊື້ມາປູກເດ້ ຫຍ້າໄທເປບໍ ມາຫວ່ານ. ບ່າວອອຍກະຫົດນ້ຳຄູ່ມື້ ດຽວມັນກະຊິລາມໄປຕາມດິນນີ້ແຫຼະເນາະ. ເຫັນບໍ່ຫຍ້າ? ອັນນີ້ຕົ້ນໝາກພ້າວນ້ຳຫອມ ຊື້ມາສອງຕົ້ນເນາະ ອີກຕົ້ນໜຶ່ງຢູ່ເຮືອນ ກັບຊຳໄວ້ຢູ່ເຮືອນ ປະມານສອງຕົ້ນເນາະ ລວມແລ້ວ. ພໍປູກ ບ່າວອອຍປູກບໍ່ໄດ້ເຖິງຂັ້ນແບບວ່າຊິປູກຂາຍຫຼາຍຢ່າງເນາະພີ່ນ້ອງ ເພາະວ່າດິນເດີ່ນເຮົາແຄບເນາະ. ເຮົາປູກເພາະວ່າເຮົາບໍ່ໄດ້ຊື້ເນາະ ອີ່ຫຍັງກະຄືແບບບໍ່ໄດ້ຊື້ນະພີ່ນ້ອງ ອາໄສແບບວ່າປູກກິນເອງນະ ທຸກຢ່າງເນາະ ເຮັດແບບເສດຖະກິດພໍພຽງ ຄືປູກກິນເອງເນາະ ບໍ່ໄດ້ຍາກໄປຊື້ ນັບຕັ້ງແຕ່ໝາກມ່ວງ ໜໍ່ໄມ້ ໜໍ່ໄມ້ນີ້ຄືຊິໄດ້ຂາຍຢູ່ ເພາະວ່າຫຼາຍຕົ້ນ ຕົ້ນໜໍ່ໄມ້ນີ້ປະມານ ສອງ ສີ່ ຫ້າ ຫົກ ເຈັດ ປະມານ 10 ຕົ້ນເນາະ. ບ່າວອອຍຊື້ມານະ 11 ຕາຍຕົ້ນໜຶ່ງ ເຫຼືອ 10 ຢູ່ແຖວຜູ້ສາມ ຢູ່ນີ້ນະເຈັດເນາະ ນີ້ ຕິດເບິດແລ້ວ ງາມເບິດແລ້ວ ຂຶ້ນເບິດແລ້ວ ຂຶ້ນໜໍ່ຂຶ້ນຫຍັງເບິດແລ້ວພີ່ນ້ອງ. ຕົ້ນນີ້ນະ ຕອນແລກນະ ມັນ ຄັນແມ່ນບໍ່ດິນຖົມ ບໍ່ຈົກຖົມນະ ຄືຊິຂຶ້ນໜໍ່ນຳໝູ່ແລ້ວແຫຼະ. ແຕ່ວ່າອັນນີ້ໄປຂຸດເອົາໄດ໋ພີ່ນ້ອງ ມັນທັບລົ້ມລົງໄປຫັກ ເຫັນບໍ່? ມັນຫັກ ບ່າວອອຍຂຸດຂຶ້ນມາ ມັນຖົມລະ ຂຸດຂຶ້ນມາບໍ່ຕາຍເສີຍ. ຕົ້ນນີ້ກະຂຶ້ນລຽບຮ້ອຍແລ້ວ ງາມ ໄດ້ຂາຍພີ່ນ້ອງ. ອັນນີ້ນະ ຕົ້ນໜໍ່ໄມ້ນີ້ໄດ້ຂາຍແນ່ນອນເນາະ. ແລ້ວກະຢາກກະບໍ່ຕ້ອງໄປຫາແລ່ນຊື້ຂອງເຂົາເຈົ້າ ແພງ ຊື້ຂອງເຂົາເຈົ້າເນາະ. ຫຍັງເຮົາປູກກິນເອງໄດ້ກະປູກເນາະ ນັບຕັ້ງແຕ່ໝາກພິກໝາກເຂືອ. ເວົ້າງ່າຍໆຊະພີ່ນ້ອງ ປູກທຸກຢ່າງເນາະ ທີ່ກິນໄດ້ ທີ່ເຮົາກິນປະຈຳເນາະ. ນີ້ບັນຍາກາດຢູ່ຄອງໄຊໄກ່ ເລີ່ມເຫັນຂຽວຂຶ້ນເລື້ອຍໆເນາະ. ນີ້ ເບິ່ງດອກກະຈຽວຂ້ອຍ ໃກ້ລະຕູບ ອັນ ຕູບໂມເດີນເຮົາກະເລີ່ມງາມຂຶ້ນເລື້ອຍໆ ເພາະວ່າມີຫຍ້າຂຽວຂຶ້ນເນາະ. ປະມານທິດໜ້ອຍໆ ພີ່ນ້ອງ ຊ່າງທ້າວຊິໄດ້ມາເຮັດເຮືອນໃຫ້ຫຼັງນີ້ເນາະ. ຕອນແລກລາວວ່າ 4-5 ມື້ ເຮັດໄປມາຍັງບໍ່ແລ້ວ ກະເລີຍໄດ້ຖ້າໄປອີກພີ່ນ້ອງ. ບໍ່ເປັນຫຍັງເນາະ ຄັນມາຮອດທິດແລ້ວມາ. ບອຍປູກຫຼາຍເດ້. ບັດເຮົາຕໍ່ກອກແລ້ວ ບອຍຊິຕໍ່ກອກຫຍ້າຫຼັງເລັ່ງຍາວໄປຮອດໜ້າບ້ານ ແລ້ວກໍຊິຕໍ່ອ້ອມ ທາງນີ້ກໍຊິຕໍ່ອ້ອມໄປເລີຍເນາະ ເຮັດກອກເບິດທຸກທົ່ວ ແລະຊິປູກທັງໜ້າທັງຂ້າງ ບັດນີ້ເນັ້ນປູກທັງພຸ້ນ ບັດນີ້ທາງນີ້ນະໃກ້ຊິພໍແລ້ວລະ ພໍປູກຫຼາຍຢ່າງລະ. ບັດຮອດຍາມຝົນກ່ອນພີ່ນ້ອງ ທີ່ຈິງຕົ້ນໄມ້ເຮົາກໍຍັງເຫຼືອຫຼາຍເດ້ ຢູ່ໃນບ້ານເນາະ ຢູ່ໃນເຮືອນພຸ້ນແຫຼະ ຫົດໄວ້ ຊຳໄວ້ ຖ້າໃຫ້ຮອດຍາມຝົນຕົກ ຈັ່ງຊິມາປູກອີກເນາະ ເພາະວ່າເຮົາປູກ ເຮົາຊື້ມາຫຼາຍ ເຮົາປູກທີດຽວມັນປູກບໍ່ເບິດພີ່ນ້ອງ ກໍເລີຍວ່າເອົາໄວ້ຢູ່ເຮືອນແດ່ເນາະ ຫຼາຍເຕີບຢູ່ເດ້. ຮອບນີ້ເອົາມາປູກກໍມີແຕ່ຕົ້ນສີດາຫັ້ນລະ ກັບຕົ້ນລິນຈີເນາະ ຕົ້ນໝາກນາວ ເບິດເທົ່ານີ້ລະພີ່ນ້ອງ ກັບທີ່ເຮົາປູກໃໝ່ເນາະ ຕົ້ນໝາກສີດາ ໝາກນາວ ໝາກລິນຈີ ແລ້ວກະຜັກຕິ້ວເດ້ ແລ້ວກະປູກໃໝ່ຜັກຂະເມັກແດ່ ແລ້ວກະປູກຕົ້ນອັນອີ່ຫຍັງແດ່ລະ ຈັກຊື່ຕົ້ນຫຍັງລະ ບໍ່ຈັກນຳສະຫຼອຍ ເພິ່ນເປັນຄົນຊື້ມາ. ນີ້ ອັນນີ້ຄືບ້ານສວນຂອງເຮົາ. ບອຍຄິດແຕ່ລະມື້ກ່ອນຊ່າງຊິເຂົ້າມາເຮັດ ບອຍກໍຄິດແລ້ວເດ້ວ່າຊິເຮັດແນວໃດກັບເຮືອນ ຄິດປວດຫົວ ຄິດແຕ່ລະມື້ວ່າຊິມຸງຈັ່ງໃດດີເດ້. ບອຍຄິດອອກແລ້ວບາດນີ້ວ່າຊິມຸງຈັ່ງໃດພີ່ນ້ອງ ຊິມຸງແບບໃດຫັ້ນນະ ວ່າກະເບື້ອງບໍ່ໃຫ້ມັນເງີງ ບໍ່ໃຫ້ມັນແຕກ ບໍ່ໃຫ້ນ້ຳຊຶມເນາະ. ບອຍຄິດໄວ້ລະ ບ່ອນໃດມີຊ່ອງລົມຫຍັງກໍຊິປ້າຍຊິລິໂຄນຕິດເລີຍທາງໃນ ແລ້ວກໍຊິຍິງນັອດສະກູຈັບເບິດທຸກແຜ່ນເລີຍເນາະ. ຈົບ ບໍ່ໃຫ້ມີເງີງ ບໍ່ໃຫ້ມີຕີງໂລດ ບໍ່ຍາກພີ່ນ້ອງ. ບາດນີ້ໃກ້ເນາະ ເພາະວ່າບອຍກໍຢາກໃຫ້ເຮືອນຫຼັງນີ້ແລ້ວ ເພາະວ່າຊິໄດ້ອອກມາຢູ່ພີ້ແດ່ ແລ້ວກໍຍາມມີບຸນມີງານເລີຍຫຍັງກໍອອກມານັ່ງຫຼິ້ນຢູ່ພີ້ ພາອາລິດມາຍ່າງຫຼິ້ນຢູ່ພີ້ເນາະ ເພາະເດີ່ນມັນກວ້າງເດ້ພີ່ນ້ອງ. ອາລິດນີ້ຊ່ຳຊິແລ່ນຫຼິ້ນເນາະ ກວ້າງ ຂີ້ຝຸ່ນກໍບໍ່ມີ ບັນຍາກາດກໍດີ ອາກາດກໍເຢັນ ບໍ່ໄດ້ຄືໃນບ້ານເດ້ພີ່ນ້ອງ ອາກາດຮ້ອນ. ບ່ອນທີ່ເຢັນທີ່ສຸດກໍຄືມີແຕ່ຕູບ ມີແຕ່ບ່ອນເດີ່ນອຳມາລາກັບເດີ່ນບອຍນີ້ແຫຼະພີ່ນ້ອງ ທີ່ອາກາດເຢັນຫັ້ນນະ ເຢັນໄດ໋ກາງຄືນ ຕ່າງກັນກັບບ່ອນແຖວຖຽງເຂົານາເດ້. ເຢັນແຮງ ເພາະມັນໂລ່ງຕົວນີ້ ແລ້ວກໍມັນມີຄອງນ້ຳເນາະ ມັນລົດເຢັນ ກັບມີຕົ້ນໄມ້ທີ່ເຮົາປູກໃໝ່ຫຼາຍເດ້ ປະມານນີ້ ປະມານທິດກວ່າພີ່ນ້ອງ ຊ່າງທ້າວຈັ່ງຊິມາເຮັດໃຫ້ເພິ່ນວ່າ ປະມານທິດເດີເພິ່ນວ່າ. ເອົາ ຄັນຊິທິດອີ່ຫຼີ ຫຼືວ່າຊິທິດກວ່າໄປອີກບໍ່ຈັກເນາະ ແຕ່ເພິ່ນວ່າປູກະໂລເນາະ ປູອັນກະໂລປະມານທິດເພິ່ນວ່າ ມື້ນະເພິ່ນບອກວ່າປະມານ 4-5 ມື້ ບັດນີ້ຮອດທິດແລ້ວບັດ. ເອົາ ມື້ແລງເພິ່ນວ່າຊິມາກິນເຂົ້າປຸ້ນພີ່ນ້ອງ ບອຍໂທບອກເພິ່ນມື້ກີ້ນີ້ວ່າ ມາກິນເຂົ້າປຸ້ນເດີບຸນບ້ານ ຖ້າເບິ່ງເດີພີ່ນ້ອງ ທີມງານຊ່າງທ້າວ ເພິ່ນວ່າຊ່ວງບ່າຍ ຊ່ວງບ່າຍຈັ່ງຊິມາ ເພາະວ່າເພິ່ນກ້ອຍປູນແລ້ວ ກໍເລີຍຊິປູໃຫ້ມັນເບິດປູນຫັ້ນນະ ຈັ່ງຊິມາຫຼິ້ນບຸນເພິ່ນວ່າເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີພີ່ນ້ອງເນາະ. ໄປແລ້ວ ສະບາຍດີ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີພີ່ນ້ອງເນາະ ເພື່ອມີກຳລັງໃຈສູ້ເຮັດຄລິບຕໍ່ໆໄປເນາະ.